রাজবাড়ি করমে কি লেখা রে কোড়া মলি করমে কি লেখা तुन्नी पड़ा माई पिलड़ा ने करथाई दिरी कांदा ना पतो पाछे पतुरे बाबू पतु पत्ती गले पीस पीस कर देबा काटू हटे निकरी बे पड़े कोटाड़ी मो पिला कोनु नहीं रखत कोनौची मो पिला कोनु निश्वास पड़िबो पछी पड़ी हे जु मा पुतौलिया के रखबे अरे बताउची आज तो भौणी माकू गाली करूछु गाली कर या कोन कहलु टूटा राती अटले पिलाडा को बाइक बाड़ो हां तब घडू वाला सब आगुटा भौणी कहिएली कहू କହିବି ବୋଲି କହିଲୁ कोई कलर ये तो नाक तो माटे लानी हो तोनी पड़ा राजबाड़ी करमे की लेखा रे कोड़ा मली करमे की लेखा फटा फटा तोरी सुविधा राजबाड़ी करमे की लेखा रे कोड़ा मली करमे की लेखा रे कहीं खाई आसिलु कहरु तो चाही देई तू घरु रहा रहिलु निसिया तो समय रे बंधन राजबाड़ी करमे की लेखा रे कोड़ा मली करमे की लेखा रे जेते बुझाइली तोते बुझिली तो नहीं जीते जेते बुझाइली तोते लो बुझिली तू नहीं जीते परिचय न दे बारू एते सरी कले तोते परिचय न दे बारू एते सरी कले तोते नुह निश्वास हार की परी परी राजबाड़ी करमे की लेखा रे कोड़ा मली करमे की लेखा रे राजबाड़ी करमे की लेखा रे राजबाड़ी करमे की लेखा रे तोनी पड़लो मो पिला को नुह न पदई नुह निश्वास पड़िबो दुदो परी हेई जो बेल थदो पदे कामे मानो छी आगे बेल थदो आपण को कथा नु जे मामडी को बांधी देई छी हां ये प्रति मरी हति जीव खाली सत्य मोर पाप बेल थदो सेतिरे की पाप सेतिरे कुछ पाप नहीं सेतिरे की पाप सुनिबो ए कोह लेखा छै हमर मार्कंड पुराण रे
ये कौन पाप करथिले काप भली दंड दବାକୁ ପଡିବ किबरी कवि महादेव दास लिखुଛନ୍ତି पिता माता गुरुजन देवता ब्राह्मण एहाक दोष देखिले न दंडीव दान केते भूल कले मध्य तांको केबे दंड विधि किछि करिवे नाही नहीं मने रखता बापा मां गुरु देवता ब्राह्मण एमानको केबे दंड किछि नाही आउ काहाको दंड दबार उचित आपको कोइली दोष करिले काटी देव बाण बंधु दोष कले वाक्य न देव केवल चाकरानी भूल भूल ताकू नंदी करि दिछि नंदा कटो नंदा कर नंदी कटो हां से जाके नंदी हे दियो बुझिल चाकरानी भूल कले नंदी करिवो नंदी करियो बंधु बांधव जदि भूल कले ताकू बात केबे कथा दी देबो आउ के कोन करथिले कोन करे बुढे अब कौन भाई दोष कले जाणु भिनी करी देव आर्या दोष कले सज्जा अलगा करियो भाई जदि भूल करिछि ताको भिन्न କରିବାକୁ पड़िବ भिन्न करता निजर स्त्री भूल कले ताकर सेज अलग करिवो भाई केते लोकर घर भांगुर कोन कोन मंदियो तू तो कटा कहू तू तो मामू मु तो भगवा मटे सिके मो घरटा को तू भांगी देलु कोन कल्लू को रे भैया मते तू एबे जेबे कहलु सबुठी न कहया ना घर को गली मो माई पसंद तो माधगळ हे माई को कहली मो मामू कहती तोर अलगा सेट मोर अलगा सेट अरे तू कोन कल्लू मो माई को घर भीतरे सोइले रे हां मु डांडा पिंडारे आगरी सोइली हां गोटे दिन सोइली खाली मछा सवारे तापरे तृतीय दिन तकिया को धरी कर सोइली तापरे तृतीय दिन आउ संभाली पालेनी मो माई पटा को पळेली रे बाप हां भाकुडा हैं माई भाकुडा रे अरे से तोते डरियो कि रे नहीं शास्त्र कहूछि बुआ अरे भाई दोष कले जानो भिन्नी करी देबू आर्या दोष कले सज्जा अलगा करिबू झियो दोष कले जानो न चाहिब मुख शला दोष कले केबे न मारिबू पाख निजर झियो जदि भूल कला ता मुह चाहिबू केबे नै निजर शला जदि भूल कला शला को घर पाख तळ लगेई एसा अब घर तड़ाऊ निजर शला जदि भूल करूछि शला को पाख तळ लगौनु सत्र कहूछि केबे नै आउ के कोन कले कोन करे पड़ी आउ कोन अरे पड़िसा दोष करिले प्रशंसा करिब पुत्र दोष कले निजे बापा ती आनिब पड़िसा घर साथरे घर पाखरे घर केबे मांडोळ लागियोनी मा माउसी मान नै खंडा काटे काट दबो घर पाखरे घर पड़िसा घर पाखरे संपर्क रखी चलिबे शास्त्र कहूछि निज पुओ जदि अन रास्ता को गला बापा का तियारी पुओ परा हाथ पुओ को तियारी नहीं कुलबद्धु माने देवे करिबे दोष प्रघटन करी कथा रखिब अवश्य
କୁଳବଧୂ ବୋଲେ ଘରର ବୋହୂ ପିଲାଟା ଏବେ ନୂଆ ବୋହୂଟି କରିଥିଲା ଭାଇ ଆମର ବାପା ମା ପାଖରେ କେତେ ଗେଲା ଦୁଲାରେ ଝିଅଟି ବଢିଥିଲା ଏବେ ଶାଶୁଘରୁ ଆସିଲା ନା ସିଏ ଡରି ଡରି ଟିକେ ଘରେ କାମ କରିବ ତାର ହାତରେ ପଡିବନି ଡରି ଡରି କାମ କଲେ ମା ଶାଶୁ କହିବ ଏଟା କି କାମ କରୁଥିଲ ଏ ତୋ ବାପା ଶିଖେଇଥିଲା ନା ତୋ ମା ଶିଖେଇଥିଲା ଏମିତି କେବେ କହିବନି ନାଇଁ ସିଏ ହେଲେ ଗୋଟେ ଘରର ଝିଅ ଥିଲା ଏ ପାଇଲା ଏ ଘରର ଗୋଟେ ଝିଅ ବର୍ତ୍ତମାନ କିଛି ଦିନ ପରେ ଘରେ ରହିଲେ ସେ ବୋଉ ହବ ତାକୁ ପାରି କଲା ସେ ବୋଉ ହେଇପାରିବ ନହେଲେ ବୋଉ ହେଇପାରିବ ନାହିଁ ଆରେ ଡରି ଡରି ପିଲାଟା ଚଳିବ ନା ପର ଘରକୁ ଆଇଲେ ତେଣୁକରି ତା କଥାଟା ଆଣିକି 5 ଲୋକ ଆଗରେ କେବେ କହିବନି ଯେ ଆମ ବୋଉର ଅମକ ସମକ ଇନ୍ତି ସିନ୍ତି କେବେ କହିବନି ଆଉ ଯଦି କୋଉ ପିଲାଟା ଯଦି ସ୍ତ୍ରୀରେ ହଗିଦବ ଏମିତି କିଛି ଜାଣୁନି କିଆ ଏମିତି କିଛି ଜାଣୁନି ଯେ ଚୁଲି ମୁଣ୍ଡର ହଁ ନାଇଁ ନାଇଁ ନୂଆ ବୋଉଟାକୁ କୁଳବଧୂ ବୋଲି କହିବା ଏବେ ଯିଏ ଖଟିଲେ ସେ ହଉଛନ୍ତି କୁଳବଧୂ ତାଙ୍କୁ ମର୍ଯ୍ୟାଦା ସହ ରୂପରେ ରଖିବ ଆଉ ପାରି କରିବାକୁ ପଡିବ ପାରି କଲେ ସେ ଘରେ ସେ ବୋଉ ହେଇକି ରହିବ ହେଲା ତେଣୁକରି ଶାସ୍ତ୍ର କହିଲା କୁଳବଧୂ ମାନେ ଦେବେ କରିବେ କି ଦୋଷ ପ୍ରଘଟନ କରି କଥା ରଖିବ ଅବଶ୍ୟ ବାଳକ ଦୋଷ କରିଲେ ଗେଲ ଯେ କରିବ ମିତ୍ର ଦୋଷ କଲେ କେବେ କଥା ନ କହିବ ଛୋଟ ପିଲାଟି ଯଦି ଭୁଲ କରୁଛି ତାକୁ ଗେଲ କରି ଚକୋଲେଟ ଦେଇକି ସ୍କୁଲକୁ ପଠେଇବ ପିଲାମାନଙ୍କୁ ମାରିବାର ନାହିଁ ଯଦି ବାଡ ବାଡ ବାଡେଇଦେବ ଆଉ ବୁଦ୍ଧିଭ୍ରଷ୍ଟ ହେଇଯିବ ଦରକାର ପଡ଼ିଲେ ସେ କଲେକ୍ଟର ହବାକୁ ଦେଲେ ହେଇପାରିବ ନାହିଁ ତେଣୁକରି ଆମର ଓଡିଶା ସରକାର ଲେଖିଛନ୍ତି ପ୍ରତ୍ୟେକ ସ୍କୁଲରେ ଲେଖିଲେ ଦଣ୍ଡମୁକ୍ତ ଅଞ୍ଚଳ କେବେ ମଧ୍ୟ ସେ କଲେକ୍ଟର ହେଇପାରିବ ନାହିଁ ବୁଝିଲୁ ଭैୟା ଆଉ ପୁରାଣ ଶୁଣିଛୁ ଗପ ଛୋଟ ପିଲାକୁ ମାରିବୁନୁ ସାତ ପୁରୁଷକୁ ମୈତ୍ର ବାନ୍ଧିବୁ ସଂଗାତ ବାନ୍ଧିବୁ ସଂଗାତକୁ ସଂଗାତ କେବେ ମିଛ କଥା କହିବୁ ନାହିଁ ଯଦି ମିଛ କଥା କହିଲା ସେଟା ଗୋଟେ କି ସଂଗାତ ସଂଗାତ ସେଟାକୁ ସଂଗାତ ବୋଲି କହିବାନି ତେଣୁକରି ଚାଣିକ୍ୟରେ ଗୋଟେ ଶ୍ଲୋକ ଲେଖିଲେ ଜାଣିଛୁ ଦୁଷ୍ଟା ଭର୍ଜା ସଟରିତ୍ର ଭୃତସ୍ୟ ଉତ୍ତରଦାୟକ ଶସ୍ରପେଶ ଗୃହବାସ ମୃତ୍ୟୁରେବ ନ ସଂଶୟ ଭର୍ଜା ଯଦି ଦୁଷ୍ଟ ହେଲା ଘରୁଟା ଫିଟିଯିବ କାହିଁକି କେବେ ମା ମାନେ ଦୁଷ୍ଟ ହେବେନି ସ୍ୱାମୀ କେତେ ତୁକାର କଲେ ମଧ୍ୟ ସ୍ୱାମୀଙ୍କର କଥାଟାକୁ ଟିକେ ମାନିଯିବେ ଘରଟା ନିର୍ମଳ ହବ ସ୍ୱାମୀ ସ୍ତ୍ରୀରେ କଥାବାର୍ତ୍ତା ବୁଝାବଣା ହବାକୁ ପଡିବ ଯଦି ସ୍ୱାମୀ ଯୋଉ କଥାଟା କହିବ ସ୍ତ୍ରୀ ଯଦି ଗ୍ରହଣ କରିବନି କଥାଟା ଭୁଲିଯିବ ଦୁଷ୍ଟ ଭାର୍ଯ୍ୟା ଷଠ ମିତ୍ର ଭୃତସ୍ୟ ଉତ୍ତରଦାୟକ ଭୃତ ଯେ ନୌକର ହେଇକି ସାହୁକାରକୁ ମଧ୍ୟ ଉତ୍ତର ଦେବ ନାହିଁ ଦୁଷ୍ଟ ଭାର୍ଯ୍ୟା ଷଠ ମିତ୍ର ସାତ ପୁରୁଷକୁ ମୈତ୍ର ବାନ୍ଧିବୁ ମୈତ୍ରକୁ ମୈତ୍ର ଯଦି ମିଛ କଥା କହିଲା ସେଇଟା ଗୋଟେ ଚୋପାର ମୈତ୍ର ଶସ୍ରପେଶ ଗୃହବାସ ମୃତ୍ୟୁରେ ମନ ସଂଶୟ ଯୋଉ ଘରେ ସାପ ବାସ କରି ରହିଛି ମନୁଷ୍ୟ ମାନେ ସେ ଘରେ କେବେ ରହିବେ ନାହିଁ ଚାପିଦବ ନା ତୋତେ ଜେଲ କରିବ ବୋଲି କହୁନୁ ମାରିଦବ ଜାଣୁନୁ ଭାଇୟା ଚାପିଦବ ହେଲେ ଆଜ୍ଞା ଆପଣ ଏବେ କଣ କରିଛନ୍ତି କଣ ଗୋଟିଏ କୁଳବଧୂକୁ ବାନ୍ଧିକି ରଖିଛନ୍ତି ବେଶଭୂଷା ଦେଖିଲେ ଆପଣ ଜାଣିପାରୁଥିବେ ଗୋଟେ କା ଘରର ଗୋଟେ ବୋହୂ ପିଲାଟେ ଆପଣ ତାକୁ ବାନ୍ଧିକି ରଖିଛନ୍ତି ସିଏ ମରି ଗଲେ କେତେ ଯୁଗ ପର୍ଯ୍ୟନ୍ତ ପାପ ବହନ କରିବାକୁ ପଡିବ ପାପ ଲେଖା ଅଛି କଣ ବୋଲି ଗୋହା ପାପಂ ଯୁଗମ୍ ତେ କସ୍ତ୍ରିୟା ପାପ ଚତୁର୍ଯୁଗଂ ଆଜ୍ଞା ଗୋହା ପାପಂ ଯୁଗମ୍ ତେ ସ୍ତ୍ରିୟା ପାପ ଚତୁର୍ଯୁଗଂ କଳ୍ପଂ ଦେଶ ବ୍ରହ୍ମ ପାପ ବ୍ରହ୍ମଂ ସାଧନମ ସିଦ୍ଧତେ ଆଜ୍ଞା ଗୋଟେ ଗୋରୁକୁ ଯିଏ ମାରିବ 1 ଯୁଗ ପର୍ଯ୍ୟନ୍ତ ପାପ ବହନ କରିବାକୁ ପଡିବ ଆଜ୍ଞା ଗୋଟେ ସ୍ତ୍ରୀକୁ ଯିଏ ମାରିବ 4 ଯୁଗ ପର୍ଯ୍ୟନ୍ତ ପାପ ବହନ କରିବାକୁ ପଡିବ ଗୁରୁ ବ୍ରାହ୍ମଣ ସ୍ତ୍ରୀ ହତ୍ୟା ଯେଉଁ ଜନ କରେ ଯୁଗ ଯୁଗନ୍ତକ ଯାଇ ପଡଇ ନର୍କରେ ଆପଣ ଏବେ ଗୋଟେ ସ୍ତ୍ରୀ ବନ୍ଧନ କରୁଛନ୍ତି ସିଏ ମରି ହଜିଗଲେ 4 ଯୁଗ ପର୍ଯ୍ୟନ୍ତ ପାପ ବହନ କରିବାକୁ ପଡିବ ଆରେ ସେ ଦେବକନ୍ୟା କି ଋଷିକନ୍ୟା ହୋଇଥିଲେ ମତେ ପ୍ରମାଦ ପଡିବ ଏଣୁ ବନ୍ଧନରୁ ମୁକ୍ତି କରି ତାଙ୍କରି ନାମ ଗ୍ରାମ ଅତି ଶୀଘ୍ର ବୁଝି ଆସ ଯା ଦୂତ